ଟୋକୀ ମନକେ ମଣିଷ କରୁ କାଇ ଇସ୍କୁଲକେ ନେଇ ଛାଡୁ। ଆମର ବାବୁ ନନୀ ମନକେ ମଣିଷ କରୁ କାଇ ଇସ୍କୁଲକେ ନେଇ ଛାଡୁ। ପ୍ରବେଶ ଉତ୍ସବ ଦିନକେ ନେଉ, ଇସ୍କୁଲକେ ନେଇ ନାମ ଲେଖାଉ। ଗୁରୁଜନକୁ ଯେ ମୁଣ୍ଡିଆ ମାରି, ପିଲା ଟୋକୀ ମନକେ ଖଡ଼ି ଛୁଆଉ। ତାଙ୍କର ଭବିଷ୍ୟତ ଆମେ ଗଢୁ। ଏ ନାନୀ, ଏ ବଡୁ, ଏ ଦିଦି, ଏ ସାଡୁ, ଆମର ପିଲା ଟୋକୀ ମନକେ ମଣିଷ କରୁ କାଇ ଇସ୍କୁଲକେ ନେଇ ଛାଡୁ। ଆମର ବାବୁ ନନୀ ମନକେ ମଣିଷ କରୁ କାଇ ଇସ୍କୁଲକେ ନେଇ ଛାଡୁ। ସରକାର ଏବେ ପିଲା ଟୋକୀ କାଜେ ଖାଇବାକେ ଦେଲା ଭାତ, ହୋ, ଖାଇବାକେ ଦେଲା ଭାତ। ଡାଲି, ଅଣ୍ଡା, ବଡ଼ି, ସୁଷମ ଖାଦ୍ୟ ଖାଇ ପିଲା ହେବେ ହୃଷ୍ଟ ପୁଷ୍ଟ, ହୋ, ପିଲା ହେବେ ହୃଷ୍ଟ ପୁଷ୍ଟ। ଦେହ କାଜେ ଏବେ ଆଉରି ଦେଲାନି ଆଇରନ୍ ଟାବଲେଟ, ହୋ, ଆଇରନ୍ ଟାବଲେଟ। ଦେହ ସୁସ୍ଥ ହେସି, ତାହାର ସାଙ୍ଗରେ ମସ୍ତିଷ୍କ ହେବ ଉନ୍ନତ, ହୋ, ମସ୍ତିଷ୍କ ହେବ ଉନ୍ନତ। ଶିକ୍ଷା ବିଭାଗର କଥାକେ ଧରା, ତମର ପିଲା ମନକେ ଗାଇ ନା ଚରା, ନନୀ ମନକେ ମିଶା ବିଚାର କରା, ନାଇଁ ପଠା ତମେ କାକଡ଼ା ଧରା। ଆମେ ପୁରୁଣା ଦିନକେ ଛାଡୁ। ଏ ନାନୀ, ଏ ବଡୁ, ଏ ଦିଦି, ଏ ସାଡୁ, ଆମର ପିଲା ଟୋକୀ ମନକେ ମଣିଷ କରୁ କାଇ ଇସ୍କୁଲକେ ନେଇ ଛାଡୁ। ଆମର ବାବୁ ନନୀ ମନକେ ମଣିଷ କରୁ କାଇ ଇସ୍କୁଲକେ ନେଇ ଛାଡୁ। ଆସ ସ୍କୁଲ ଯିବା, ଆମେ ସ୍କୁଲ ଯିବା, ଆସ ସ୍କୁଲ ଯିବା। ଆମେ ହସିବା, ଆମେ ଖେଳିବା, ଆମେ ହସିବା, ଆମେ ଖେଳିବା, ଆମେ ଭାରି ମଜା କରିବା। ହସି ଖେଳି ନାଚି କୁଦି ଆମେ ପାଠ ପଢ଼ିବା। ଆମେ ସ୍କୁଲ ଯିବା, ଆସ ସ୍କୁଲ ଯିବା, ଆମେ ସ୍କୁଲ ଯିବା, ଆସ ସ୍କୁଲ ଯିବା। ଦିବସ ଯେ ଥିଲା, ଥିଲା ବୀର ଜନେ, ପୁତ୍ରର ଥିଲା ଆଦର, ସଙ୍ଗାତରେ ପୁତ୍ରର ଥିଲା ଆଦର। ଦୀନବନ୍ଧୁ ଏବେ କି ଦୟା କଲେ ଯେ ଦୁହିତା ହେଲା ନିଜର, ସଙ୍ଗାତରେ ଦୁହିତା ହେଲା ନିଜର। ମଧ୍ୟାହ୍ନ ଭୋଜନ ସାଥେ ଏବେ ପୁଣି IFA tablet.